ትረይ ወቆሮብ ነገኩም ቴሌቪዝዮን ኤርትራ ታበላለኩም ሓይሳም ወሓይሳት መጣብላትና። ሰላም ዓለይኩም። ምን ልንዳት ሌና እግል ዮም ምሴት ድሉ ኢላህል ኣክባር ንቀድምልኩም። ኣክባር ለቀርብልኩም መሐመድ ጅመ መሐመድ ኣማራና። ካሰልፍ ባባይ ርእሱ። ውዛረት ተዕሊም ኣላት ተድሪስ እብ ዐውራተ እግል ደረሰ እግል ተሀብ አንበተት። ውዛረት ዓፍየት ጥቃል ልጥረ ዲሮ ልትበል ምዴርያት እብ ከማኑ እግል ልደሸቅ ህሌት። ዲብ አቅሊም ዐንሰበ ዓሳታት ዲብ ማይ ጥዑም ነፈራ እግል ልዕበ ለሰደ መሓደራት ተህየባ። ቻይና ለተሓደረቱ ሳልሳይ ዋዕላ ሰዳይት ቻይና ወአፍሪቅያ ዲብ መዲነት ቤጂን ልሰርገል ህላ። ትሪክ መትነፋዕ ዶላር አሜሪካ ዲብ ወራታት ትጃረት እግል ተአትካርም ክምሰልታ ተአመረት። ዴሽ ኢራን መቅደረት ዐስከርየት እግል አደቅብ ክምሰልቱ አያቱላ ዐሊ ካሚኒ ሐበራ። ውዛረት ተዕሊም ክም አተላላይ ናይላ ዲብ ክል ሖል ዲብ እስትንቡረ ሰነት ድራሰት ለትወድዮ ዮም ዓማትማ ዲብ ክል ዐድ ለልትረከቦ ደረሰ ለገብእ አላት ተድሪስ እብ ዐውራተ እግል ተሀብ አንበተት። እተ ውዛረት ሙዲር ዓም ቅስም እዳረት ወማልየት አሰይድ ገብረሃንስ ሐጎስ እግል ኤሬና ዲብ ሀበያ ሐብሬ፣ እሊ ምን ለአነብት 12 ሰነቱ ድውር ለሀላ አሳስያይ ጠለባት ተድሪስ ምን ረውዳት እስክ ኩልየት ለልትመደድ ዲብ ገብእ፣ ለሀደፍ ደረሰ እብ ዐውራተ አላት ተድሪስ እግል ልርከቦ እግል ዋልዴን ወሙረብየት እግል ስድየት ክምሰልቱ ሸርሐ። ለበርናምጅ እግል ልሰርገል ዲብ ክል ሰነት ሕኩመት ምን 32 እስክ 45 ሚልዮን ናቅፈ ሜዛንየት ክምሰል ተአፈግር እግሉ ለሸርሐ ሰይድ ገብረሃንስ፣ እት ኩሉ ምዴርያት እግል ልትበጻሕ ሰበቱ፣ ዋልዴን እሊ እንደ አመረው እግል አጀኒቶም ለለአትሐዘ አላት ተድሪስ ምን መዳርስ እግል ልዛበው አትፋቀደ። አሰይድ ገብረሃንስ ዲብ ደንጎባ ለእብ ውዛረት ተዕሊም እብ ዐውል ራቴዕ ለልትወዘዕ ገፋትር አቅላም ፈዛዐት ደረሳ ዲብ ዓፍየት ወመንገፎ ትራፊክ ለወቅል ተውዕያት ለሸርሕ ክቱብ ክምሰልሁመ ምን ታሪክ ሸዕብ ኤረትርያ መትጻባጥ ለቡ ስወር ክምሰልቡ ዲብ ሸርሕ፣ እት መዓል ትጃረት እግል ለውዓል አው ህዬ እብ ናይ ብሕተ መአሰሳት ትጃረት እግል ልዘቤ ምኑዕ ክምሰልቱ ሐበረ። ውዛረት ዓፍየት ሕማም ጥጋዕ እግል ዳፍዖት ወአብደዮት እስትራትጅያይ ስታት እንዴ ሰተተት፣ ምን ሰነት 2017 እስክ ሰነት 2021 ዲብ በህለ ሰኖታት እተ ጥጋዕ ብዝሕ ለልትረኤ ዲቡ ለልትበህል ምዴርያት እብ ከማሉ እግል ልብዴ፣ ምስል ለትፈናተው ናይ ሽቁል ሰብ ሸርከት እንዴ ትመቃርሐት ሸቄ ክምሰል ህሌ ሸርሐ። ነፈር መክተብ ራቀቦት ሕማም መላርየት አሰይድ አማን ጎይትኦም እግል ኤሬና ዲብ በሀበያ ሐብሬ፣ እስክ እላ ለሕማም እግል ራቀቦት ለገአ ጅህድ ለለትሐመድ ፍገሪት ክምሰል ትረከበት ምኑ፣ ስጅልት ለህሌት ፍገሪት እንዴ ተሐፈዘት ዲብ ለሔሰት ደረጀት እግል ትትበጸሕ እብ ትሉሉይ መታብዐት ወተውዕያት ገብእ ክምሰል ሀለ ሐበራ። አሰይድ አማን እንዴ አትለ፣ አብደዮት ሕማም ጥጋዕ ዲብ ፈዛዐት ምጅተማዕ ሰበት ለአተርግዝ ዲብ እሊ መጃል እሊ ጅህድ ትሩድ ክምሰል አትሐዜመ ወደሐ። እት ደንጎበ አሰይድ አማን ለገአ ልግበእ ነፈር አሻይር ሕማም መላርየት እቡ ሐቆ ለአግራሳ፣ እት ቀበት 24 ሰዓት ዲብ መራክዝ ዓፍየት እግል ሊጊስ ወለልትበህሎ አድውየት እብ ዋጅብ እግል ልንስኦ ዲብ ልትፋኔ፣ ምጅተማዕ ዲብ ክል ሳምን ነዳፈት ድዋር እግል ልሰርግል ትፋነ። ውዛረት ዓፍየት ዲብ ሰለስ ሰነት እግል ሸዐብ እት አድውየት ለትቀመሸ ላሙስያት እብ ለሃ ክምሰል ተህይብ ማለት አመር። ዲብ አቅሊም ዐንሰበ ዓሳታት ዲብ ማይ ጥዑም እንዴ ትፋራ መትነፈዐት ስጋ ዓሳ ዲብ ሙነት እግል ልዕቤ ለሰደ መሓደራት ምን ዮም 28 ወእስክ 30 ኦጎስት ተህየበ። ሀደፍ ለእብ ደረጀት አቅሊም ለተሐራ ከዛናት ሙሼ ወዔለ በርዔድ ለተህየበ እብ ፍዕል ወነዘር ለተለ መሓደራት ሸዐብ ዲብ ድዋሩ ዲብ በህለ ማይ ጥዑም ዓሳ እንዴ ትፋራ ዲብ ሙነቱ እግል ልትነፈዕ ቡቱ። ዲበ መሓደራት ዓሳታት ምን 20 እስክ 30 ዲግሪ ሰንቲግሬድ ዲብ ባባ ሓለት ሀዋእ አው ሓለት ጀው ዲብ ማይ ጥዑም እግል ልትፋረ ክምሰል ቀድር አቅሊም ዐንሰበ ህዬ፣ እሊ ጅንስ ሓለት ጀው ሰበት ቡ እግል አፍረዮቱ ውጡይ ክምሰል ትትሸርሐ። ዲብ ፈርዕ ርዝቅ በሐር በዐል መቅደረት ዲብ ማይ ጥዑም ለልትፋረ ዓሳታት አሰይድ ሰለሞን በረከተአብ ዲብ አቅሊም እት 18 ከዛን ድራሰት ክምሰል ገአት ምኑ ህዬ ዲብ አተላላይ ማይ ለቡ ወምን ምርግ ናጊ ለገአ ከዛናት ሐሽፌራይ፣ ሐልሐል፣ ሙሼ፣ ሻርኪ፣ ሽዕብ፣ ሰለባ፣ ገርጨ ቡሽኪ፣ ዋራ፣ ደቂ ዘርኡ ወደቂ ገብሩ ወሰለስ ዐባይ ከዛናት ጀራዲን ዔለ በርዕድ ዓሳታት ክምሰል ዘርአ ሐበረ። መስኡል ርዝቅ በሐር አሰይድ መሓሪ ሀብተገርጊሽ እብ ጀህቱ፣ ሸዐብ ዓሳታት እምበል ዲብ ማይ በሐር ዲብ ከዛናት ክምሰል ልትፋረ እንዴ አፍሀመ፣ ዲብ ድዋሩ ዲብ በህለ ከዛናት እንዴ አትፋረ እግል ልትነፈዕ እቡ እንዴ አትፋቀደ፣ ለዓሳታት ዲብ ብቆት እግል ኢልትከሬ፣ ለከዛናት ምን ክስሔ ወመርግ እግል ለአድሕኖ መክረ። እት ደንጎበ ህዬ ፈርዕ ርዝቅ በሐር አቅሊም ዐንሰበ መጅሙዐት መጀልበት እንዴ አሰሰ ለለአትሐዜ ተዕሊም ወአላት እንዴ አጾረ ዲብ ሽቅል ለአትፈርር ክምሰል ሀላመ ሐበረ። ስካን እዳረት ደዋዬሕ ዓዲ አምን ሙዴርየት ለጎ ዐንሰባ ዲብ ፈሳይል ነትነዘመው ዲብ አሳንዮ ጽርግያ ወሕፍዘት ማይ እቱ ለረከዘ ወራታት ዐማር ሰርግሎ ለው። እበ ዲብ አምዕል ሐድ 300 ነሐር አዳም ሻርክ ዲብ ለሀለ ፊራሮ ዲብ ከጥ ጽርግያ ዐዲ አምን ደቂ ሸሓይ ለአንበተ ወራታት አሳንዮ ዝያድ ልሰርገል ክምሰል ሀላ ለካድም ህዬ እብ ከጥ ዐዲ ቢዴል ለአትቀብላ አውቶቡሳት ሐራት እብ ከጥ አስመራ መቀርካ ዐዲ አምን ደርሰነይ እንደ ትቀየራ ለበዝሐው ምን ስካን ክድመት እግል ልርከቦ ክምሰልቱ መመቅርሐይና ለፊራሮ ሐብራ። ምእምረት ሐርስ እት ልትመራሕ ልሰርገል ለሀላ ዲብ ወራታት ሕፍዘት ማይ ወትርበት ለረከዘ ካድም ህዬ ለቀጥረት ቅጥረት ዲብ መዓል እግል ትብዓል ወትርበት ምን መሸርሻር እግል ዳፍዖት ወእተይ እግል ረሸዶት ክምሰልቱ ወላ ትትሐመድ ፍገሪት ትትረከብ ምኑ ክምሰል ህሌት ምእምራይ ሕፍዘት ማይ ወትርበት አሰይድ ዳሊሽ ተስፋይ ሸርሐ። መስኡል መታብዐት እዳረት ደዋይሕ ወመሻርዕ ዲባ ሙዴርየት አሰይድ ኢያሱ ሀይለ እብ ተረቱ፣ ለልሰርገል ሀለ ወራታት ዲብ አርሆዮት መጋልዕት መዋሰላት ለለትሐዘ ፍገሪት እግል ትትረከብ ምኑ ዲብ ከጥ አስመረ መቀርካ ደርሰነይ እት ኩሩም ለዐላ ከደማት መዋሰላት ሐራት ብሊት ሻፍግ እግል ልርከብ ትፋነ። ስካን ዲብ ሀበው ረአይ ሸሪከት ሐራት ናይ መዋሰላት ቴለል ኸጥ እንደ አርኤት ጠለባቶም አሆታይ በሊስ እግል ልርከብ ሰእየቶም ሸርሐው። ዐዲ አምን ሐቴ ምን 22 ዐዶታት ምዴርየት ለጎ ዐንሰበ ዲብ ገብእ ሐድ 4500 ሸዐብ ነብራ። እት ማይ ምኔ እዳረት ደዋይሕ ደብሬ ዐዲ ብሓልያይ ወማይ ጎርዛ እተ ክምሰሌመ ዐዲ ዐሽከር መዓየ ለአሳሱ ነዳፈት ድዋር እግል አድመኖት ለልትሐመድ ወራታት ክምሰል ሰርገላ ዲብ በግአት መናሰበት ሸርሐ። መመቅርሐ ሸቁል እዳረት ምዴርየት ማይ ምኔ አሰይድ ክዳነ ፍሩይ ዲበ አስምዐ ከሊመት ዲበ ምዴርየት ምን ለህለ 76 ዐዶታት ለ21 ቀደም እላ በጥሐየ በየን መሃም ክምሰል ሰርገለያ ዲእሊ ወክድ እሊ ህዬ ስካን ታርፋት ለህለየ ዐዶታት ሕድ ለሸብህ ወራታት ምን ሰርግለ ሐምዴሁ ቀደመ። መስኡል መርከዝ ዓፍየት ምዴርየት ማይ ምኔ አሰይድ አብርሃም ተክለብርሃን ተረቱ፣ ሕፍዘት ነዳፈት አፍራድ ወአድዋር ዲብ አድመኖት ዓፍየት ለቡቱ ዶር ክምሰል በዝሕ ዲብ ወዴሕ፣ እግል ሔሰት ፍገሪት ስካን እብ ሰብ ምህነት ዓፍየት ለትትሀየብ ሐብሬ ወጎማት እብ መትሐሳር እግል ልታበዋ ትፋነ። ሓይሳም ወሓይሳት መታብላትና እሊ እግሉ ትታበዕ ለዐልኩም አክባር ዐቱ፣ ሐቆ ለሐጫን መትዐደይት አክባር ካርጅ መታብዐትኩም እንሴ። ቻይና ለተሐደረቱ ሳልሳይ ወዐላ ሰዳይት ቻይና ወአፍሪቅያ ምን ዮም 3 እስክ ዮም 4 ሰብተምበር ዲብ መዲነት ቤጂንግ ልሰርገል ህላ። ረኢስ ቻይና ሺ ጂንፒንግ ዲብ መክሰቲ ናይ እሊ ዝያድ 500 ሐድ ድወል አፍሪቅያ ሻርኮ ዲብ ለህለው ወዐላ ዲብ አስመዐ ከሊመት፣ ዐዱ ምን ድወል አፍሪቅያ ለሰርግሉ እተይ ለኢትትሰነዕ አርዛቅ ጠቢዐት እብ ለሰንዐ ዐፍሽ እግል ተአተላልዮ በርናምጅ ክምሰል በ ሐበረ። እምበል ቻይና እብ ሸክል ሰዳይት እብ ገበይ መአሰሳት ማልየት ወሸሪካት ቻይና ለትገቢእ ፊራሮ ወሰዳይት ማልየት ክምሰልሁመ እብ ሸክል ለልትሀየብ ናይ 60 ቢልዮን ዶላር ሰዳይት ማል እግል ቃረት አፍሪቅያ ክምሰል ትወጅድ እግላ ገለድ በአ። ቻይና አግዳ እት እተ አርዛቅ ጠቢዐት ለረከዘ እግል ድወል አፍሪቅያ ዲብ ክቡድ ዕዳ ማልየት ለሸምም ሲያሰት ትተበዕ ሰበት ህሌት እብ ድወል ምውዳቅ ጸሓይ አትዐግቦ ሳድፋ ክምሰል ዐላመ ልሸረሕ። ምናተ ቻይና እብ ብንየት ተሕትየት ወዐቦት ስናዐት እበ ትወድዮ ለህሌት ፊራሮ፣ ድወሎም ዲብ እቅትሳድ ወእጅትማዕየት ዐቦት እግል ልሰጅላ ክምሰል ቀድራየ ሜርሐት ለትፈናተያ ድወል አፍሪቅያ ለሐብሮ። ትርክ መትነፍዖት ዶላር አሜሪካ ዲብ ወራታት ትጃረት እግል ተአትካርሙ ክምሰል ተ አትአመረት። ረኢስ ቱርክያ ረጀብ ጠይብ ኦርዶጋን ዲብ ዮም 2 ሰብተምበር ዲብ መዲነት ቡሽኬክ ቅርቂዝስታን እግል ሰብ መዝ ትጃረት ዲብ ሀበዩ ሸሬሕ፣ ዐዱ መትነፍዖት ዕምለት ዶላር አሜሪካ እብ ከማሉ እግል ተአትካርሞ ምስል ሩስያ ወብዕዳት ሰብ ሽርከት ህድግ ወዴ ክምሰል ህሌት አትአመረ። እዳረት ርኢስ ትራምፕ ዲብ ሐልፈ ሳምኖታት ቅሩብ ዲብ ረአስ ትርክ ለቀረረቱ መኔዕ እብ ደቅብ ለሰቃ ርኢስ ኦርዶጋን፣ ለምስዳር ዲብ ፍንጌ ክልኢተን ለዐድ ለዐለ ፍንጌር ዝያድ ለልአኬልም ክምሰልቱመ ሐበረ። ቀደም እለ ዲብ እተ ሐጺን ወአለሙንዩም እብ ትሉሉይ ናይ 25 ምእታይት ወናይ 10 ምእታይት ወሱክ ርሱም ጀማርክ ለቀረረት አሜሪካ ዲብ ትርክ እብ ዕጹፋት ክምሰል ገአመ ህዬ ሕዝርት ህሌት። ዴሽ ኢራን መቅደረት ዐስከርየቱ እግል አደቅብ ክምሰልቱ ሜርሓይ ዲን አያቱላ ዐሊ ካምንኢ ሸርሐ። አያቱላ ዐሊ ካምንኢ እግል ቃደት ዴሽ ዐዱ ዲብ ሀበዩ ሸሬሕ፣ እግል ሐርብ መዳሊት ምንመ ኢኮን፣ ዴሽ ዐዱ እግል ልምጸእ ለቀድር ጻብኢት እግል ጋብሆት እንዴ ደቀበ እግል ልጽናሕ ክምሰል ወጅብ አፍሀመ። ክም ክፋል ናይ እሊ ኢራን ባሊስቲክ ክሩዝ ወሚሳይላት እግል ጠወሮ ዝያድ ክምሰል ከድም አከደ። ለሸሬሕ ዲብ ፍንጌ ኢራን ወአሜሪካ ለዐለ ፍንጌር ዝያድ እግል ልኬልም ክምሰል ቀድርመ መሐልሊን ሸርሖ ዐለው። ኢራን ዲብ መንጠቀት ምግባይ ምፍጋር ጸሓይ ርዕብ ትከልቅ ክምሰል ህሌት ለሸኬ እዳረት ርኢስ ትራምፕ፣ ኢራን እብ ትሉሉይ መንዕ እቅትሳድ ክምሰል ወዴት ዲባመ ህይ ልትአመር። ሓይሳም ወሓይሳት መጣብላትና እግል ዮም ምሴት ዱሉይ ለዐለ አክባር ዲላ ታም። ሰላም ፍጥሬ።